ເປັນຫຍັງບໍ່ມາເບິ່ງຍອດທອງ? ມາຟັງເອົາເດີ ຄວາມເຂົ້າໃຈ ຄວາມຮູ້ເດ້. Tatara, il se dispute déjà au parlement, mon oncle. ກະຫັ້ນແຫຼະ ເຮົາກະຢາກມັກຢູ່ຄວາມກ້າວໜ້າຂອງພວກພັກໃໝ່ນີ້ນະ ແຕ່ວ່າເຂົາກໍຖືກເບຣກໄວ້. ພວກພັກໃໝ່ນີ້ ພວກອັນແມ່ນຫຍັງ ສີສົ້ມນີ້ນະ ເຂົາຄິດກ້າວໜ້າຢູ່ເດ້. ແຕ່ວ່າເຂົາກໍເບຣກໄວ້ດ້ວຍການກ່າວຫາວ່າຕໍ່ຕ້ານລາຊະບັນລັງ. ເຫັນບໍ່ ພວກທະນາທອນ ພວກແມ່ນຫຍັງຫັ້ນນະ ຖືກກ່າວຫາແບບນັ້ນຫັ້ນນະ ພວກອັນນັ້ນ ອີຫຍັງ ຫົວໜ້າມັງວ່າທີ່ປົດໄປນະ ລືມຊື່ອັນດັງໆຫັ້ນນະ ຄົນນັ້ນກໍຮຽນຈົບຈາກອາເມລິກາ ລາວກໍຄິດດີ ແຕ່ເຂົາກ່າວຫາໃສ່ລາວແບບນັ້ນແຫຼະ ມັນກໍເບິດແຫຼະ ມັນກໍໄປບໍ່ໄດ້ແຫຼະ. ແລ້ວກໍປົດ ແລ້ວກໍຕົກ ເລືອກໄດ້ກໍບໍ່ໄດ້ເປັນນາຍົກ. ອັນນີ້ແຫຼະພີ່ນ້ອງ ທຳມະດາກໍໃຫ້ເຂົາລອງເບິ່ງແລ້ວກໍແລ້ວຕົວະ. Quant aux Asiatiques, ils ont une mentalité arriérée, aiment manger de petites quantités de fruits. ຢ່າງນັ້ນແຫຼະ ເຂົາເປີດໃຈບໍ່ໄດ້ພີ່ນ້ອງເອີຍ. ດັ່ງນັ້ນ ຕາຕາລາເອີຍ ໃຫ້ເຮົາມາເປີດໃຈນຳກັນໄດ໋. ເຖິງເຂົາຊິຖຽງກັນຢູ່ສະພາ ມັນກໍເປັນສາກລະຄອນຊື່ໆ ມັນຍັງບໍ່ໄດ້ເກີດຜົນ ມັນຍັງບໍ່ໄດ້ເກີດຜົນ. ບາດເລືອກຕັ້ງ ບາດເລືອກຕັ້ງພັດບໍ່ໄດ້ຊະ ທັງໆທີ່ປະຊາຊົນເລືອກເອົາ ແຕ່ມັນບໍ່ໄດ້ ເພາະປະຊາຊົນກໍບໍ່ເຂົ້າໃຈ. ເລືອກໄປນຳເງິນ ເລືອກໄປນຳອຳນາດ ເລືອກໄປນຳອາແປະອາເຮຍ ມັນບໍ່ໄດ້ເລືອກຕາມໃຈປະຊາທິປະໄຕ. ຄົນໄທນີ້ກິນປະຊາທິປະໄຕບໍ່ໄດ້ວ່າຊັ້ນເດ້ ແມ່ນບໍ່? ມັນກໍເປັນແບບນັ້ນແຫຼະ. Certains citoyens disputés, certains partis proposent de supprimer le fonds d'aide aux sociaux, aux personnes âgées, utiliser cet argent pour augmenter l'allocation mensuelle des seniors, 600 à 3000 bahts. L'issue de cette proposition reste incertaine. ເປັນໄປບໍ່ໄດ້ດອກ ຄັນຍັງເປັນລະບອບການເມືອງແບບນີ້ ຍັງການຄຸມກັນແບບນີ້ນະ ຍັງການນັ້ນ ເຂົາຮ້ອງວ່າເປັນຫຍັງ ບໍ່ມີຄວາມບໍລິສຸດໃຈຈັກດີ້ນະ ປະຊາຊົນໄທຈະບໍ່ໄດ້ຮັບຜົນຈາກຄວາມຮັ່ງມີ ຈາກເລື່ອງຄວາມຮັ່ງມີ ເລື່ອງ prosperity ນີ້ນະ ປະຊາຊົນໄທຈະບໍ່ໄດ້ຮັບ ຍັງຈະຝືນໄປອີກຫຼາຍປີ ເນື່ອງຈາກນັກການເມືອງມັນຍັງມີແບບນີ້ຢູ່. ມັນບໍ່ຄືໃນຕ່າງປະເທດ ມັນບໍ່ໄດ້ຈິງໃຈແບບນັ້ນ ຍັງກັ່ນແກ້ງກັນຢູ່. ດັ່ງນັ້ນມັນເປັນໄປບໍ່ໄດ້. ເຖິງຂ້າພະເຈົ້າຊິວ່າແນວຄິດຂອງພວກໜຸ່ມນີ້ນະດີ ຫຼາຍແນວ ຫຼາຍແນວຂ້າພະເຈົ້າມັກ ແຕ່ຂ້າພະເຈົ້າບໍ່ມັກຄືຫຍັງ ທີ່ເຂົາເຈົ້າໄປແຕະເລື່ອງອັນນັ້ນນະ ເລື່ອງການເມືອງທີ່ວ່າບໍ່ຄວນແຕະຫັ້ນນະ. ຕົວນັ້ນຂ້າພະເຈົ້າບໍ່ມັກພວກສີສົ້ມ ເພາະວ່າພວກສີສົ້ມມັນມີບາງຝ່າຍ ມັນກໍ extreme ກໍມີ extreme ໂພດ ມັນໜຸ່ມ ມັນແຮງ ມັນມາແຮງ ກໍເໝືອນດັ່ງເຮົາຍັງໜຸ່ມ ມັນແຮງໂພດຫັ້ນນະ. ກໍຕໍ່ໆກັນໄວ້ເດີ ລູກຫຼານ ຕໍ່ໆກັນໄວ້ ຄ່ອຍໆເຮັດ ຄ່ອຍໆໄປ ແກ້ໄຂບັນຫາໄປ ຄ່ອຍໆໄປ ແລະເບິ່ງມອງໂລກໃຫ້ມັນສວຍແດ່ໜ້ອຍໜຶ່ງ ຢ່າມອງໂລກໃນແງ່ລົບຫຼາຍ. ນີ້ແຫຼະ ມັນກຳລັງຊິເປັນໄປດອກເດີ ຜົນຈາກໂດນັລ ທຣຳ ໄປ provoke ເລື່ອງອີຣານ ເລື່ອງເວເນຊູເອລາ ເລື່ອງຄິວບາ ມັນຈະເປັນຜົນກັນທັງນັ້ນແຫຼະ ມັນຈະເປັນຜົນ ມັນຈະມີຜົນໃຫ້ຣັດເຊຍນັ້ນເຕະຂາໂຕເອງ ມັນຈະມີຜົນໃຫ້ຈີນນັ້ນກະທົບ. ໃນຕອນນີ້ອາເມລິກາຕັ້ງໃຈ provoke ໃຫ້ຈີນນັ້ນຕ້ອງເຈີບັນຫາ. ຖ້າຈີນຍັງແຊກແຊງຜູ້ນັ້ນ ແຊກແຊງຜູ້ນີ້ ເຂົ້າໄປຄຸມໃນເອເຊຍ ເຂົ້າໄປຄຸມໃນຕ່າງໆການເມືອງ ເຂົ້າໄປກວມ ເຂົາຮ້ອງວ່າເປັນ influencer ຫັ້ນນະ ໄປຄຸມລາວ ຄຸມຂະເໝນ ຄຸມໄທ ຄຸມປະເທດອື່ນ. ອາເມລິກາເຂົາເຮັດ ເຂົາຕັ້ງເຮັດເດີ ເຂົາຕັ້ງເຮັດໃຫ້ຈີນຊີມລົດ ວ່າໃນເມື່ອເຈົ້າຖືກກັ່ນແກ້ງຫັ້ນນະ ອາເມລິກາຖືກກັ່ນແກ້ງແຊກແຊງ ອາເມລິກາເຮັດເຈົ້າໄດ້ຄືກັນ ຕັດເລື່ອງການຄ້າ ຕັດເລື່ອງນ້ຳມັນ ບລັອກເລື່ອງນ້ຳມັນຢູ່ໃນອີຣານຊິຕາຍ 40 ເປີເຊັນແມ່ນເປັນຂອງຈີນໃນນ້ຳມັນຫັ້ນນະ. ອາເມລິກາປ່ອຍໄປບໍ່? ປ່ອຍໄປສ່ວນໜຶ່ງ ປ່ອຍຜ່ານ ບາງປະເທດປ່ອຍຜ່ານເດ້ ບາງປະເທດກໍລັອກໄວ້ ລັອກໄວ້. ເປັນຫຍັງເຂົາຈຶ່ງເຮັດຈັ່ງຊັ້ນ? ເພາະເຂົາຊິໃຫ້ມັນກະທົບເຖິງຈີນ. ຕີຫົວປາສະເໜືອນຫົວນາກ ພີ່ນ້ອງ ໃຫ້ຄິດເອົາຈັ່ງຊັ້ນເດີ. ອັນນີ້ຄືການເມືອງ ການເມືອງຂອງມະຫາອຳນາດ ເຈົ້າຊິເວົ້າຫຍັງບໍ່ໄດ້. ດັ່ງນັ້ນການເມືອງມະຫາອຳນາດເປັນແບບນີ້. ຟັງເດີ ຍຸດທະສາດນີ້ນະ ມາແລ້ວ ປິດແອັກເຊັສມາທາງເອເຊຍແລ້ວເດີ. ມາໃສ? ມາອິນໂດເນເຊຍ. ເສຍດາຍພີ່ນ້ອງ ຂ້າພະເຈົ້າເສຍດາຍ ປະເທດໄທນັ້ນ ຖ້າຮັບໃຫ້ອາເມລິກາມາຕັ້ງຖານທັບຢູ່ຫັ້ນນະ ປະເທດໄທປອດໄພ. ແລ້ວອຳນາດເງິນ ເສດຖະກິດ ຫຼວງຫຼາຍໄພມາກ ແຕ່ເພິ່ນເລືອກຈີນ. ເຮັດຈັ່ງໃດເພິ່ນເລືອກຈີນ? ຄັນເພິ່ນເລືອກຈີນ ເພິ່ນວ່າເພິ່ນບໍ່ເລືອກຈີນ. ແຕ່ວ່າຂ້າພະເຈົ້າໄປເບິ່ງແລ້ວ ໄປເບິ່ງໄປຟັງພວກຊ່ອງຊົ່ວເຖົາແລ້ວນະ ພວກຂ້າພະເຈົ້າຮູ້ແລ້ວວ່າເພິ່ນເລືອກຈີນ ເລືອກນິຍົມຈີນນີ້ ແລ້ວເພິ່ນຍັງອຽງໆໄປອີກເດ້. ໂຕນີ້ແຫຼະມັນເປັນ ເຂົາຮ້ອງວ່າຍຸດທະສາດ ໂຕນີ້ມັນເປັນຍຸດທະສາດທີ່ໃຊ້ການບໍ່ໄດ້. ເພິ່ນວ່າໄຟຮູ້ລົມຫັ້ນນະ ມັນບໍ່ແມ່ນເດີ ອັນນີ້ນະ ຂ້າພະເຈົ້າວ່າມັນບໍ່ແມ່ນ. ຍຸດທະສາດໂຕນີ້ ຍຸດທະສາດ some confuse ອັນນີ້ນະ ສັບສົນພີ່ນ້ອງ. Please, aucun politicien ne voudrait se lancer en politique. Est-ce que c'est un jugement juste selon vous? ມັນແມ່ນ ທະນາພອນ ທະນາພອນ ມັນແມ່ນ ຜູ້ໃດກໍບໍ່ຢາກສ່ຽງຊີວິດ. ຖ້າເຂົ້າໄປໃນການເມືອງແລ້ວຖືກກ່າວຫາແບບນັ້ນ ໃຜຊິຢາກໄປ? ອ້າຍກໍບໍ່ຢາກໄປເດ້ ບໍ່ຢາກຖືກກ່າວຫາເດ້. ເຮົາເປັນຄົນດີໆ ເປັນຄົນຢູ່ຊື່ໆນີ້ນະ ເຂົ້າໄປຫັ້ນແລ້ວຖືກກ່າວຫານະ ໄປເປື້ອນເບິດ ໄປທຳລາຍຊີວິດ ໄປທຳລາຍອະນາຄົດເຂົາເບິດ ຍ້ອນຄວາມໃສ່ຮ້າຍປ້າຍສີ ຍ້ອນຄົນບາງກຸ່ມປາກຍາວ ປາກເກັ່ງ ໃສ່ຮ້າຍປ້າຍສີຜູ້ອື່ນ ເຂົາກໍບໍ່ຢາກເປັນ. ມົງນົງ La politique thaïlandaise est dynamique, elle doit progresser de génération en génération, elle ne réussit pas du jour au lendemain, mon oncle. ອັນນັ້ນ Le peuple thaïlandais comprend que nous devons lutter sans relâche. ເຂົ້າໃຈຢູ່ເດີ ບໍ່ແມ່ນລຸງບໍ່ເຂົ້າໃຈເດີ ແຕ່ຖ້າເຂົ້າໃຈແບບນັ້ນນະ ກໍຈະເປັນແບບນັ້ນໄປອີກຮ້ອຍຊາດພັນປີໄດ໋. ມັນຈະເປັນແບບນີ້ຮ້ອຍຊາດພັນປີ ມັນຈະກັບມາ ເຂົາຮ້ອງມາ ມັນຈະກັບໃນວົງວຽນອັນເດີມ. ຕັ້ງແຕ່ລຸງເກີດມານີ້ກໍເປັນແບບນີ້ຢູ່ແລ້ວ ເຫັນຢູ່ແບບນີ້ຢູ່ແລ້ວ ເປັນວົງວຽນຢູ່ແບບນີ້. ປະຊາຊົນທາງນອກຫັ້ນນະ ຕ້ອງຮັບກຳ ເປັນໜີ້ເປັນສິນ ອຶດຢາກມາກແຄນ ລຳບາກກາກກຳ ມັນຈະຢູ່ເປັນແບບນັ້ນນະ. ເງິນນະມັນໄປ ໄປໝູນຢູ່ໃສ? ມັນໄປຢູ່ໃນຖົງບຸກຄົນທີ່ລ່ຳລວຍຮັ່ງມີ ຮັ່ງມີຈົນຢຽບຂີ້ໄກ່ບໍ່ແຕກພຸ້ນ. ປະເທດໄທຮັ່ງໄດ໋ ຂ້າພະເຈົ້າໄປເຫັນເດ້. ຂ້າພະເຈົ້າໄປກິນຮ້ານອາຫານຢູ່ໃນອັນ ໂຮງແຮມເລີບົວ ຕາຕາດາ ເລີໂບ ເລີບົວ ເລີໂບບໍ ຫຼືເລີບົວ ເລີບົວນີ້ແຫຼະ. ໂຮງແຮມນັ້ນຫຼູທີ່ສຸດ ຂ້າພະເຈົ້າໄປກິນ ເຂົ້າໄປກິນສີ່ພໍ່ລູກ ຫ້າພໍ່ລູກ ສີ່ຄົນ ໄປນັ່ງກິນ ແສນກວ່າບາດຄາບດຽວ. ເຫຼົ້າວາຍກວດໜຶ່ງ 2-3,000 ດອນ 2-3,000 ບາດ. ແຕ່ວ່າມີພວກມະຫາເສດຖີມາຢູ່ໃນຫັ້ນ ຄົນໄທ ມານັ່ງກິນ ມາກິນເດ້. ບໍ່ແມ່ນຄົນຕ່າງປະເທດເດ້ ຄົນໄທເດ້ ເຂົາມານັ່ງກິນຢູ່ຫັ້ນ ເຂົາລ່ຳລວຍເດ້. ດັ່ງນັ້ນ ຄົນທີ່ລ່ຳລວຍນະໄປຢູ່ໃນແບບນັ້ນ ຄົນຈົນນີ້ຫາເລາະຕາມຕະຫຼາດ. ມັນໂຕນກັນໂພດເດ້ ມັນໂຕນກັນເຫຼືອເກີນ. ຖ້າຄວາມຄິດວ່າໂຕຕະຫຼາດນັ້ນວ່າ ຄວາມດີນາມິກຂອງໄທຫັ້ນນະ ຕ້ອງໂປຣເກຣສໄປທີລະໜ້ອຍລະໜ້ອຍຫັ້ນນະ ອັນນັ້ນມັນເປັນການຫຼອກໂຕເອງໄດ໋ ມັນເປັນການຫຼອກໂຕເອງໄດ໋. ຄວາມຈິງເຈົ້າບໍ່ເຫັນເຊິ່ງໜ້ານະ ຂ້າພະເຈົ້າບອກເດີ ເຈົ້າບໍ່ເຫັນຄວາມຈິງເຊິ່ງໜ້າ ໂຕເຈົ້າເອງມອງບໍ່ເຫັນ ເຈົ້າມອງບໍ່ເຫັນ ເພາະເຈົ້າເຫັນຕັ້ງແຕ່ວ່າຄວາມຊື່ສຽງ ໜ້າຕາ ປະເທດໄທຕ້ອງດີມາກ່ອນ ຕ້ອງມີໜ້າມາກ່ອນ. ເຈົ້າຄິດເອົາແຕ່ໜ້າ ເອົາແຕ່ໜ້າ ທຸກສິ່ງທຸກຢ່າງງາມໝົດ ງົດງາມ. ການສະເຫຼີມສະຫຼອງປີໃໝ່ກໍງາມ ນາງສັງຂານກໍງາມ ນາງຟ້ອນກໍງາມ ທຸກສິ່ງງາມໝົດ ສັງຄົມວັດທະນະທຳງາມໝົດ ເອົາແຕ່ໜ້າ. ແຕ່ເລື່ອງໃນໆເລິກໆແລ້ວ ອັນເລື່ອງເຫຼົ່ານັ້ນມາປິດບັງເບິດ ມາກົບເກື່ອນເບິດ ຫຼານຕາຕະລາ. ລຸງເວົ້າຄວາມຈິງເດີ ຈາກໃຈເດີ. ຄັນວ່າລຸງໂງ່ ລຸງຊິບໍ່ເວົ້າດອກ ລຸງບໍ່ໄດ້ໂງ່ ລຸງເຫັນເບິດ. ຕ່ລຸງຈະບໍ່ເວົ້າຊື່ຜູ້ໃດດອກ. ຜູ້ໃດເປັນແບບໃດແບບໃດ ລຸງຈະບໍ່ເວົ້າ. ລຸງຈະເວົ້າວ່າເຫດການມັນເປັນແບບໃດ ເພື່ອປະເທດໄທນັ້ນຕັ້ງໃຈປ່ຽນ ຕັ້ງໃຈປ່ຽນ. ຖ້າປ່ຽນແລ້ວຄົນນັ້ນຈະຢູ່ເຢັນເປັນສຸກຂຶ້ນມາທັນທີ. ຄວາມຈະເລີນມັນຈະໄປທົ່ວທຸກຫ້ອງທຸກຫົນ. ປະເທດໄທມີໂອກາດກວ່າໝູ່ໝົດໃນພູມິພາກນັ້ນນະ. ອິນໂດເນເຊຍຕາມຫຼັງໝົດແຫຼະ. ແຕ່ເປັນຫຍັງມັນເປັນແບບນີ້? ເພາະການເມືອງມັນເປັນແບບນີ້. ຈົບ. ແລ້ວມັນສົ່ງຜົນກະທົບເຖິງລາວອີກດ້ວຍ. ຈາກການເມືອງຂອງໄທແບບນີ້ ມັນໄປຢຸດຢັ້ງຄວາມຄິດທີ່ຢາກເປັນປະຊາທິປະໄຕຂອງລາວອີກ. ມັນໄປຂັດຂວາງອີກຫຼານ. ທີ່ລຸງເວົ້າກ່ຽວກັບໄທ ທີ່ຈິງລຸງຢາກຮູດ 10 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 ປາກນີ້ນະ. ແຕ່ວ່າມັນໄປກີດກັນໄວ້ ມັນໄປຖ່ວງເວລາໄວ້ ມັນໄປກົດດັນໄວ້ຫຼານ. ມັນກ່ຽວຂ້ອງກັນເບິດ. ເປັນຫຍັງມັນຈັ່ງກ່ຽວຂ້ອງ? ບ້ານຢູ່ຂ້າງກັນນະ ຄືຂ້າພະເຈົ້າຢູ່ກັບອັນນັ້ນນະ ຢູ່ໃນອັນປະເທດ ບ້ານຢູ່ຂ້າງກັນນີ້ນະ ທາງໜ້າທາງຫຼັງຈັ່ງຊີ້ນະ ຊິວ່າບໍ່ມີກະທົບບໍ່? ໄຟໄໝ້ຢູ່ຂ້າງ ມັນກໍຮ້ອນຢູ່ບ້ານຂ້າພະເຈົ້າ, ໄຟໄໝ້ບ້ານຂ້າພະເຈົ້າ ມັນກໍຮ້ອນຢູ່ບ້ານຂ້າງ. ດັ່ງນັ້ນ ຖ້າຂ້າພະເຈົ້າເອົານະໂຍບາຍອັນໃດໜຶ່ງໃນແຖວນີ້ ໃຫ້ມັນບໍ່ສະຫງົບ, ຄົນຢູ່ຂ້າງບ້ານກໍບໍ່ມີຄວາມສຸກ ພີ່ນ້ອງ. ເຫັນບໍ່? ມັນເປັນແບບນັ້ນອີ່ຫຼີ. ອັນນີ້ c'est la vérité, c'est une vérité ນະ. ຖ້າປະເທດໃດເອົາການເມືອງອີກແບບໜຶ່ງ, ມື້ໜຶ່ງແລ່ນໄປສະໜັບສະໜູນຜະເດັດການລາວແດງ, ຖືວ່າ ເອີຍ ລາວເປັນພີ່ນ້ອງກັນນາ, ລາວມີຄວາມສຸກນາ, ລາວສະດວກສະບາຍນາ, ລາວຊ່ວຍກັນນາ, ລາວຮັກກັນນາ ກັບຜະເດັດການນາ. ແລ້ວປະຊາຊົນນີ້ລະ ເຂົາລັກນຳເຈົ້າບໍ່ລະ? ແລ້ວປະຊາຊົນກາຍໄປເປັນຫຍັງ? ໄປເປັນແຮງງານທີ່ໜ້າສົມເພດທີ່ສຸດ. ຕ້ອງໄດ້ໜີຈາກປະເທດ. ບາງຄົນພູດ ບັກຂຽວ ບັກຂຽວເວົ້າຫຍັງ? ຊິຕາມລ່າ ຊິຂ້າ ຊິແກງ. ຖາມວ່າປະເທດໄທກ້າປະກາດປົກປ້ອງໄໝລະ ຄົນແບບນີ້ນະ? ໄມ່ກ້ານະ, ໄມ່ກ້າອອກໜ້າອອກຕາວ່າຈະປົກປ້ອງນະ. ເກງໃຈຈະໄປຜິດນາຍທອງລຸນ, ເກງໃຈຈະໄປກະທົບຕໍ່ສິນຄ້າຜົນປະໂຫຍດສ່ວນຕົນອີກດ້ວຍ. ເຫັນໄໝລະ? ປະເທດອາເມລິກາເຂົາພູດນະ, ແຄນາດາເຂົາພູດນະ, ຖ້າມັນເປັນຢ່າງນັ້ນນະ ເຂົາໄມ່ເອົານະ, ເຂົາໄມ່ເຫັນດ້ວຍນະ. ນັ້ນ ແລະພວກຄຸນມີຄວາມກ້າໄໝເນຍ? ມີຄວາມກ້າໄໝ? ແຄ່ນີ້ນະ, ແຄ່ບອກວ່ານາຍຂຽວນີ້ເປັນຄົນທຳມະດາ, ໄມ່ມີປັນຫາອະໄລ, ໄມ່ມີພິດມີໄພອະໄລ, ແຄ່ພູດເສີຍໆ. ເຫັນໄໝລະ? ກ້າໄໝລະ? ກ້າປົກປ້ອງໄໝລະ? ກ້າເຫັນບັກຂຽວພູດຖືກໄໝເນຍ? ໄມ່ກ້າ. ມີບາງຄົນນີ້ຍັງຈະຮັບເງິນຮັບຈອບອີກພຸ້ນນະ, ຮັບຈອບຊິໄປຈັດການບັກຂຽວບາງຄົນນະ. ເຫັນບໍ່ລະ? ອັນນີ້ແຫຼະຄວາມເລວ ຄວາມຊາມ ຄວາມທີ່ມັນມາລົກຫົກເຫີນທີ່ມັນເກີດຂຶ້ນໃນສັງຄົມ. ຄວາມໄມ່ຊອບທຳມັນເກີດຂຶ້ນ. ເຫັນໄໝລະ? ເອົາລະ ແນວໃດກໍຕາມນະ ເວົ້າຄວາມຈິງໃຫ້ຟັງແລ້ວ ມັນເປັນແບບນີ້ມາຫຼາຍເຊັ່ນຄົນລະນະ. ເຂົາຮ້ອງວ່າວົງຈອນອຸບາດ. ວົງຈອນອຸບາດນີ້ລະຫວ່າງລຸ່ມແມ່ນ້ຳໂຂງນີ້ນະ, ຖ້າເຮົາໄມ່ພູດຄວາມຈິງເນຍ ອີກສັກວັນໜຶ່ງເຮົາຈະໄດ້ຄວາມຈິງໄໝ? ມີໃຄຈະຮູ້ໄໝວ່າມັນເກີດອະໄລຂຶ້ນ? ຮະ? ແລະຜົນປະໂຫຍດທີ່ຕັນແມ່ນ້ຳຂອງເຮັດເຂື່ອນໄຟຟ້ານັ້ນນະ ມັນເປັນຜົນປະໂຫຍດຂອງໃຄ? ຄົນລາວມີຄວາມສຸກໄໝ? ໄດ້ຮັບຄວາມຈະເລີນໄໝ? ຄົນໄທໃນແມ່ນ້ຳໂຂງໄດ້ໄໝ? ໄດ້ອະໄລໄໝ? ກໍຫົວແຫຼະສິ ຕາຕະດາກໍຫົວແຫຼະ. ຫົວກໍເໝືອນດັ່ງເຍາະເຍີ້ຍຕົວເອງນັ້ນແຫຼະ ຫຼານ ເຊື່ອລຸງນີ້. ຢ່າເຍາະເຍີ້ຍຕົວເອງໄປເລີຍ. ນີ້ ຄວາມຈິງນະ ໄມ່ຈຳເປັນຕ້ອງທຳເຂື່ອນໃນນ້ຳໂຂງ. ນ້ຳໂຂງເປັນບ່ອນເດີນເຮືອ, ເປັນບ່ອນໄປບ່ອນມາ, ເປັນບ່ອນປູປາອານານ້ຳຢູ່, ເປັນຄວາມສຸກ, ເປັນທຳມະຊາດ. ແຕ່ເຮົາໄປຕັນມັນນະ. ແລະໃຄໄດ້ປະໂຫຍດລະ? ໄຟຟ້າການຜະລິດ. ໃຄຖືຫຸ້ນໄຟຟ້າການຜະລິດ? ຄົນໄທເຂົາກໍຕໍ່ຕ້ານ. ພວກກຸ່ມແມ່ນ້ຳໂຂງຕາມຝັ່ງໄທເຂົາກໍຕໍ່ຕ້ານ. ແຕ່ຕ້ານໄດ້ໄໝລະ? ໄມ່ໄດ້. ຜົນປະໂຫຍດຂອງໃຄ? ຂອງພວກນາຍທຶນ. ນາຍທຶນອະໄລ? ນາຍທຶນໜ້າເລືອດ. ເຫັນໄໝລະ?